ଆଜି ତ ବେଷ୍ଟ ବେଷ୍ଟ କଲେକ୍ସନ ଖୁଜି ଖୁଜି ଅନା ତ୍ରିପଲ ସପ୍ତାରେ ଆସବା। ଷ୍ଟାଣ୍ଡାର୍ଡ ବର୍ଡର ସାଙ୍ଗେ ଆନିମଲ ପ୍ୟାଟର୍ନ ଉପରେ ବହୁତ ସୁନ୍ଦର କଲେକ୍ସନ। ଦେଖିଲେ କି ତ ଦିଲ ଖୁସି ହେଇଯିବା। ହଁ, ବେଙ୍ଗଲୀ ଟିସୁ। ଏଇଟା ପିନ୍ଧଲେ ମସ୍ତ ଲାଗବା ଦେଖୁନ୍ କଲେକ୍ସନଟା। ଏଇଟା ସବୁ ବଜେଟ ଫ୍ରେଣ୍ଡଲି ଶାଢ଼ୀ ମାନେ। ଏଥି ବ୍ଲାଉଜ ପିସ୍ ଆସବା। ଏବେ ତ ପ୍ରାଇସ୍ ବହୁତ ଡ୍ରପ୍ ହେଇଯାଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ସମ୍ବଲପୁର ଶ୍ରୀ ଗଣେଶ ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ୍ ର କଲେକ୍ସନ ଦେଖମା? ଆଜି ଖାସ୍ ରଜ ଆଉ ଶୀତଳ ଷଷ୍ଠୀ ଲାଗି ଆଜି କମ୍ ରେଟ୍ ନୁ ଦେଖାମା। ଛୋଟ ନୁ ନେଇକିନା ବଡ଼ ତକ୍। ଛୋଟ ରୁ ନେଇକରି ବଡ଼ ତକ୍ ସବୁ କଲେକ୍ସନ ଟିକେ ଟିକେ ଦେଖିଦେମା ନା? ହଁ। ବୋଇଲେ ଆଜି ଇଟା କେତେରୁ ଷ୍ଟାର୍ଟ କରିଦେମା? ଆଜି 1100 ନୁ ଷ୍ଟାର୍ଟ କର୍ମା। 1100 ଟଙ୍କାରୁ। ଯେନ୍ଟା କି ଦେଖୁନ୍ ବୁଟି ସପ୍ଟା ଡିଜାଇନ ରେ ଆସିଅଛେ। ଏଟା 1100 ରେ ଆସବା। 1100 ଟଙ୍କା। ତାର ଆଞ୍ଚଲ ଆସବା ଏଟା। ଏଟା ଆଞ୍ଚଲ ଆଉ ଫୁଲ ବଡିଟା ଦେଖୁନ୍। ଏଟା ଫୁଲ ବଡି। 1100 ଟଙ୍କା। ଇତାର ଆସିଯିବା, ଚାର ପାଞ୍ଚଟା କଲର ଆସିଯିବା। ହଁ, ଏଟା କଲର ଅପସନ ରେ ଆସିଯାଉଛି, ସେମ୍ 1100 ଟଙ୍କାରେ। ସେମ୍ 1100 ରେ, ଦେଖୁନ୍। ଦେଖୁନ୍, ଏଟା ଯେନ୍ଟା ନେବେ 1100 ଟଙ୍କାରେ ଆପଣମାନଙ୍କୁ ମିଳିଯିବା। କଲର ଆସିଯିବା, ଛଅଟା କଲର ଆସିଯିବା। ଏଟା ଛଅଟା କଲର ଆସିଯାଉଛି। ଦେଖୁନ୍, ଗ୍ରୀନ, ମେହେନ୍ଦି, ସ୍କାଏ, କଫି, ଏଟା ଆସିଗଲା ଗୋଲ୍ଡେନ ୟେଲୋ କଲର ରେ। ଆଉ ଗୋଟେ ଆସିଯାଉଛି ପର୍ପଲ ରେ ଆସବା। ପର୍ପଲ କଲର ରେ ଆସିଯାଉଛି ଦେଖୁନ୍। ଏଟା ବ୍ଲୁ ରେ ଆସବା। ଏଟା ଗୋଟେ ବ୍ଲୁ କଲର ରେ ଆସିଯାଉଛି। ସେମ୍ 1100 ଟଙ୍କାରେ। 1100 ରେ ଆସବା। 700 ରେ ଦେଖୁନ୍। ଏଟା 700 ଟଙ୍କାରେ। ଏଟା ଗୋଟେ ଦେଖୁନ୍, 700 ରେ ଏଟା ଗୋଟେ ନୂଆ ଡିଜାଇନ ଟେ ଆସିଛି ନା? ଏଟା ତାର ଆଞ୍ଚଲ ଆସବା। ଆଞ୍ଚଲ ଆଉ ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ଟା 700 ଟଙ୍କା। ଏଟା 700 ରେ ଆସବା। ଏଟାର ବି ଚାର ପାଞ୍ଚଟା କଲର ଆସିଯିବା। କଲର ଅପସନ ବି ଆସିଯାଉଛି। ଦେଖୁନ୍, ଏଟା ଅଛି ରେଡ୍ କଲର ରେ, ଏଟା ଗୋଟେ ସାଇନିଂ କଲର ରେ ଆସିଗଲା ଦେଖୁନ୍। ସାଇନିଂ ରେ। ସେମ୍ 700 ଟଙ୍କାରେ। 700 ରେ। ଏଇଟା ଗୋଟେ ଗ୍ରୀନ କଲର ରେ ଆପଣଙ୍କୁ ମିଳିଯାଉଛି 700 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଟା ଆସିଗଲା ଏମ୍ବ୍ରଏଡରୀ ୱାର୍କ। ପିସ୍ ରେ ଆସବା। ବ୍ଲାଉଜ ପିସ୍ ବାଲା। ତାର ଆଞ୍ଚଲ ଆସବା। ଆଞ୍ଚଲ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡି। ଆଉ ଏଟାର ପ୍ରାଇସ୍ ଟା? ଏଟା 1300 ରେ ଆସବା। 1300 ଟଙ୍କାରେ ଆସିଯାଉଛି। ଏଟା ବି କଲର ଆସବା, ଏଟା କଫି କଲର ରେ। ଯେନ୍ଟା ନେଲେ 1300 ଟଙ୍କା। ମେରୁନ କଲର ରେ ଆସବା। ଏଇଟା ଆସିଗଲା ଦେଖୁନ୍, ଗ୍ରୀନ କଲର, 1300 ଟଙ୍କାରେ ଆସିଯାଉଛି। ତାର ବାଦ ଏଇଟା ଗୋଟେ ଆସିଗଲା। ଆସବା ବ୍ଲାଉଜ ପିସ୍ ବାଲା। ଡବଲ ବର୍ଡର ରେ। Double border. ଆଞ୍ଚଲ। ଏଟା ବ୍ଲାଉଜ ପିସ୍ ୱାର୍କ ରେ ଆସବା। ଏଟା ବ୍ଲାଉଜ ପିସ୍ ଫୁଲ ୱାର୍କ ଆସିଯାଉଛି ନା? ଏଟା ବ୍ଲାଉଜ ପିସ୍ ଆସବା। ଆଉ ତାର ଫୁଲ ବଡି ଟିକେ ଦେଖିଦେମା। ଏଟାର ପ୍ରାଇସ୍ ଟା? ଏଟା 2000 ରେ ଆସବା। 2000 ଟଙ୍କାରେ। ଏଟା କଲର ଅପସନ ରେ ଆସିଯାଉଛି। କଲର ଅପସନ ମାନେ ଆସିଯିବା। ସେମ୍ 2000 ଟଙ୍କା। ଏଟା ଗୋଟେ ବି ଦେଖୁନ୍, ସେମ୍ 2000 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଏଟା ଥାନ ଉପରେ। ଏଟା ଥାନ ଶାଢ଼ୀ ଆସବା। ଦେଖୁନ୍, ଥାନ ଶାଢ଼ୀ ମାନେ ଏଟା ଦେଖିଦେମା ଏବେ। ଏଟା ତାର ଆଞ୍ଚଲ ଆସବା। ଏଟା ଫୁଲ ବଡିଟା। ଫୁଲ ବଡି। ଆଉ ତାର ବି କଲର ଅପସନ, ଡିଜାଇନ ଟିକେ ଟିକେ ଚେଞ୍ଜ ରହିଛି ନା? ଏଟା 2200 ରେ ଆସବା। ଏଟା 2200 ଟଙ୍କାରେ। ଏଟା ଦେଖୁନ୍, ତାର କଲର ମାନେ ଆସବା। ସେମ୍ 2200 ଟଙ୍କା। 2200। ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଟିକେ ଜଲଦି ଜଲଦି ଖାଲି ବୁକିଂ କରବେ, କାହିଁକି ଏଟା କମ୍ ରେଟ୍ ବୋଲି ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଏସି। ଏଟା ଗୋଟେ ବି ସେମ୍ 2200 ଟଙ୍କାରେ। କଲର ଆସବା। ଦେଖୁନ୍, ଗ୍ରୀନ କଲର ରେ ଏଇଟା ଆସିଯାଉଛି। ଗ୍ରୀନ ରେ ଆସବା। ସେମ୍ 2200 ଟଙ୍କା। ଏଟା ଗୋଟେ ବର୍ଡର ବାଲା। ଏଟା ବର୍ଡର ବାଲା ଆସବା। ଦେଖମା, ତାର ଆଞ୍ଚଲଟା ଟିକେ ଦେଖିଦେଉ। ଏଟା ହଉଛି ଆଞ୍ଚଲ। ଏଟା ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା 2200 ରେ ଆସବା। 2200 ଟଙ୍କାରେ ଆସିଯିବା। ତାର ବି କଲର ଅପସନ ମାନେ ଆସବା ଏଟା। ସେମ୍ 2200। 2200 ରେ। ଦେଖୁନ୍, ଯେନ୍ଟା ନେବେ ଏଇଟା 2200 ଟଙ୍କାରେ ଆପଣମାନଙ୍କୁ ମିଳି ଯାଉଛେ। ଲାଇଟ୍ କଲର ରେ। ଏଟା ଗୋଟେ ବି ସେମ୍ 2200 ଟଙ୍କାରେ। 2200 ରେ ଆସବା। ଏଟା ଗୋଟେ ଦେଖୁନ୍। ଏଟା ଗ୍ରୀନ କଲର ରେ ଆସବା। ଗ୍ରୀନ ରେ ରେଡ୍ ର କମ୍ବିନେସନ, ସେମ୍ 2200 ଟଙ୍କା। ଏଟା ବି ବ୍ଲୁ କଲର ରେ ଆସବା। ବ୍ଲୁ କଲର ରେ 2200 ଟଙ୍କାରେ ଆପଣମାନଙ୍କୁ ମିଳି ଯାଉଛେ। ଏଟା ସିନେରୀ ଡିଜାଇନ। ସିନେରୀ ରେ। ସିନେରୀର ଏଟା ଥାନ ଉପରେ ଆସିଛି ଦେଖୁନ୍। ଏଟା ହଉଛି ଏଟା ତାର ଆଞ୍ଚଲ। ଏଟା ଫୁଲ ବଡିଟା। ତାର ଫୁଲ ବଡି। ଏଟାର ପ୍ରାଇସ୍ ଟା? 2400 ରେ ଆସବା। 2400 ଟଙ୍କାରେ ଆସିଯାଉଛେ। ଏଟା ଅରେଞ୍ଜ ଆଉ ବ୍ଲାକ୍ ରେ ଆସବା ଦେଖ। ସେମ୍ 2400 ଟଙ୍କା। 2400 ରେ। ଏଇଟା ଗୋଟେ ଆସିଗଲା ଦେଖୁନ୍। ମେହେନ୍ଦି ଆଉ ମେରୁନ ରେ ଆସବା। ଏଟା ବି 2400 ଟଙ୍କା। 2400 ରେ ଆସବା। ଏଇଟା ଗୋଟେ ତାର ବାଦ। ଏଟା ମଠା କଲର ରେ ଆସବା। ମଠା କଲର ରେ ଏଇଟା ଆସିଗଲା 2400। ଏଇଟା ଗୋଟେ ଅରେଞ୍ଜ ରେ ରେଡ୍, ସେମ୍ 2400 ଟଙ୍କାରେ ଆସିଯାଉଛେ। ଏଇଟା ତାର ସେନ ଏଇଟା ଦେଖୁନ୍। ସିଙ୍ଗଲ ବର୍ଡରରେ। ହଁ, ଷ୍ଟାଣ୍ଡାର୍ଡ ବର୍ଡରରେ। ଆଉ ତାର ପୁରା ଏଇଟା ସେ କଟନ ପାଟ। କଟନ ପାଟରେ। ଏଇଟା ତାର ଆଁଚଲ, ଏଥି ବ୍ଲାଉଜ ପିସ୍ ଆସବା। ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଆଉ ତାର ପ୍ରାଇସଟା? ଏଇଟା 2000ରେ ଆସବା। 2000 ଟଙ୍କାରେ। ତାର କଲର ମାନେ ଆସିଯିବା। ଏଟା କଲର ଅପସନରେ ସେମ୍ 2000 ଟଙ୍କାରେ। 2000ରେ ଆସବା। ଏଇଟା ଗୋଟେ ଦେଖୁନ୍, କଲର ଅପସନରେ ଏଇଟା ବି ଆସିଯାଉଛି, ସେମ୍ 2000 ଟଙ୍କାରେ। ଏଇଟା ଗୋଟେ ମଠା କଲରରେ ଆସବା। ଏଇଟା ବି ସେମ୍ 2000 ଟଙ୍କାରେ ଆସବା। ନେକ୍ସଟ କଲେକ୍ସନଟା ପୁତଲି ବାଲା ଡିଜାଇନରେ। ଏଇଟା ବି ଡଲ୍ ଡିଜାଇନରେ। ସେମ୍ କଟନ ପାଟ। ହଁ। ଆଉ ତାର ଏଇଟା ତାର ଆଁଚଲ ଆସବା। ଆଁଚଲ ବି ପୁତଲି। ହଁ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା ଦେଖ। ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଏଟାର ପ୍ରାଇସଟା? 2300ରେ ଆସବା। 2300 ଟଙ୍କାରେ ଆସିଯାଉଛେ। ତାର ବି କଲର ଅପସନ ଆସବା। ମେରୁନ କଲରରେ ଆସବା। ଆଉ ଗୋଟେ ଦେଖୁନ୍, ଏଇଟା ବାଇଗଣୀ କଲରରେ ଆସିଛେ, ପର୍ପଲ ପିଙ୍କ। ପର୍ପଲରେ। ଏଇଟା ସେମ୍ 2300ରେ। 2300 ଟଙ୍କାରେ। ଦେଖୁନ୍, ରେଟ୍ କେତେ କମ୍ କମରେ ଇନୁ ମିଲି ଯାଉଛେ। ଯାହାକେ ବି ଦରକାର ଟିକେ ଜଲଦି ବୁକିଂ କରୁନ୍। ଏଇଟା ତାର ଆଁଚଲ ଆସବା। ଆଁଚଲ ଓ ଫୁଲ ବଡିଟା ଦେଖୁନ୍। ତାର ଫୁଲ ବଡି। ଏଟାର ପ୍ରାଇସଟା? 2500ରେ ଆସବା। 2500 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଏଟା ଆସବା ତାର କଲର। ମଠା କଲରରେ ମେରୁନର କମ୍ବିନେସନ ଅଛେ ନା? ସେମ୍ 2500। 2500ରେ ଆସବା। ଏଟା ହଲଦିଆ କଲରରେ ଆସବା। ୟେଲୋ କଲରରେ, ଏଇଟା ବି ସେମ୍ 2500 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ତାର ବାଦ ଆସିଗଲା ଦେଖୁନ୍, ଏଇଟା ସିଙ୍ଗଲ ବର୍ଡର ଉପରେ। Single border. Single ବର୍ଡରରେ ଯେନେ କି ବ୍ଲାଉଜ ପିସ୍ ନାଇଁ ଆସେ। ବ୍ଲାଉଜ ପିସ୍ ନାଇଁ ଆସେ ଏଥିରେ। ଏଟା ତାର ଆଁଚଲ। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଟା 2700ରେ ଆସବା। 2700 ଟଙ୍କାରେ ଆସିଯାଉଛେ। ଏଇଟା ହଉଛି ଗ୍ରୀନ କଲରରେ ବ୍ଲୁର କମ୍ବିନେସନ। ଆଉ ତାର ଆଁଚଲଟା ଦେଖୁନ୍। ଆଁଚଲ ଆସବା ଏଇଟା। ଏଇଟା ହଉଛି ଫୁଲ ବଡି। ଏଟା 2700ରେ ଆସବା। 2700 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଦେଖୁନ୍, ପର୍ପଲ କଲରରେ। ବଟରଫ୍ଲାଏ ଡିଜାଇନରେ। ଏଇଟା ତାର ଆଁଚଲ। ଇ କଲରଟାକୁ ହାଇ ପ୍ରାଇସରେ ଦିଅ ନା? ହଁ, ଏଇଛେନ୍ ଦେଖ ରେଟ୍ ମାନେ କେତେ ଅଛେ, ଆଉ ଫାଷ୍ଟରେ କେତେ ରେଟ୍ ଥିଲା। ଏଟା ଆସବା 2700ରେ। 2700 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଦେଖୁନ୍, ପିଙ୍କ କଲରରେ ବ୍ଲୁର କମ୍ବିନେସନ ଅଛେ। ଏଇଟା ହଉଛି ଫୁଲ ବଡିଟା। 2700ରେ ଆସବା। 2700 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ଗୋଟେ ସବୁ ସିଙ୍ଗଲ ବର୍ଡର ବିନା ବ୍ଲାଉଜ ପିସ୍‌ରେ ଆସିଯାଉଛେ। ବ୍ଲାଉଜ ପିସ୍ ଯାହାକେ ବି ଦରକାର ପଡଲେ ହେଟା ମ୍ୟାଚିଂ ମିଲିଯିବା। ଆଉ କେତେ ଟଙ୍କା ପଡୁଛେ? ବ୍ଲାଉଜ ପିସ୍ 100 ଟଙ୍କା ଆସବା। ଏଇଟା ଗୋଟେ ଦେଖୁନ୍, ଡ୍ରପ୍ ପ୍ରାଇସରେ। ଏଟା ରାମା ଗ୍ରୀନରେ ରେଡ୍ କଲର ଆସବା। ଡ୍ରପ୍ ପ୍ରାଇସରେ ଯଦି ଆପଣଙ୍କୁ ଶାଢ଼ୀ ଦରକାର, ଏଇଟା ନେଇ ପାରବେ, ବହୁତ ବଢିଆ ରହୁଛେ। ଏବେ ତ ପ୍ରାଇସ୍ ବହୁତ ଡ୍ରପ୍ ହେଇଯାଇଛେ। ଆଉ ଏଟାର ପ୍ରାଇସଟା? 2900। 2900 ଟଙ୍କାରେ। ଏଇଟା ଗୋଟେ ତାର ବାଦ ଦେଖୁନ୍, ସବଟା ଡିଜାଇନ ଛୋଟ ଛୋଟ। ହଁ। ଆଁଚଲଟା ଏଇଟା। ଏଟା ତାର ଆଁଚଲ ଆସବା। ବ୍ଲୁ କଲର, ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଆଉ ତାର ପ୍ରାଇସଟା? 2900ରେ ଆସବା। 2900 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ପିଙ୍କରେ ଅଛେ, ମେରୁନ। ପିଙ୍କରେ ମେରୁନ କଲର ଆସବା ଏଇଟା। ଆଁଚଲ। ଆଁଚଲ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? 2900 ଆସବା। 2900 ଟଙ୍କାରେ। ନେକ୍ସଟ କଲେକ୍ସନ ଏଇଟା ଅଛି। ଏଇଟା ରେଡରେ ଲାଇଟ କଲରର କମ୍ବିନେସନ ଅଛି ନା? ଏଟା ତାର ଆଁଚଲ ଆସବା। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଟା 3000ରେ ଆସବା। 3000 ଟଙ୍କାରେ। ତାର ବାଦ ଏଟା ପିଙ୍କ ଆଉ ବ୍ଲୁରେ ଆସବା। ଆଁଚଲଟା ଏଇଟା। ତାର ଆଁଚଲ। ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସଟା? ଏଟା 3000ରେ ଆସବା। 3000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗ୍ରୀନ ମେହେନ୍ଦି କଲରରେ। ଏଟା ମେହେନ୍ଦିରେ ମେରୁନ କଲର ଆସବା। ଆଁଚଲ। ଏଟା ଆଁଚଲ। ଏଇଟା ହଉଛି ଫୁଲ ବଡିଟା। ଏଟା ପ୍ରାଇସଟା? 3000 ଆସବା। 3000 ଟଙ୍କାରେ ଆସି ଯାଉଛେ। ଏଟା ପିଙ୍କ କଲରରେ କଫି କଲର ବର୍ଡର ଆସବା। ଏଇଟା ହଉଛି ଆଁଚଲଟା। ତାର ଆଁଚଲ। ଏଇଟା ହଉଛି ଫୁଲ ବଡି। ଏଟା ପ୍ରାଇସଟା? 3000 ଆସବା। 3000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍। ଏଇଟା ଅଛି କଫି କଲରରେ ଲାଇଟର କମ୍ବିନେସନ। ଆଁଚଲ ଆସବା। ଏଇଟା ହଉଛି ଫୁଲ ବଡିଟା। 3000 ଆସବା। 3000 ଟଙ୍କାରେ। ଯାହାକେ ବି ପସନ୍ଦ ଟିକେ ଜଲଦି ଜଲଦି ଖାଲି ବୁକିଂ କରୁନ୍, ଯେତେ ଜଲଦି ହଉଛେ। ତାର ଆଁଚଲ ଆସବା। ଏଇଟା ହଉଛି ଫୁଲ ବଡି। 3000 ଆସବା। 3000 ଟଙ୍କାରେ। ଦେଖୁନ୍, ଲୋଏଷ୍ଟ ପ୍ରାଇସ୍ ରୁ ହାଇ ପ୍ରାଇସ୍ ତକ୍ ସବୁ ଶାଢ଼ୀ ଆଜି ଦେଖମା। ଏଇଟା ହଉଛେ ଆଞ୍ଚଲ, ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା 3000 ରେ ଆସବା। 3000 ଟଙ୍କାରେ। ତାର ବାଦ ଦେଖମା, ଏଇଟା ଗୋଟେ ମେହେନ୍ଦୀରେ କଫି କଲର ଆସବା। 3D pattern. ହଁ। 3000 ରେ ଆସବା। 3000 ଟଙ୍କାରେ ଆସି ଯାଉଛେ। ତାର ବାଦ ଆସିଗଲା ଏଇଟା ଲାଇଟ୍ କଲର ଆଉ ମେରୁନ୍। ମେରୁନ୍ କଲର ବର୍ଡର ଆସବା। ତାର ଆଞ୍ଚଲ ଆସବା। ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସଟା? 3000। 3000 ଟଙ୍କାରେ ଆସି ଯାଉଛେ। ତାପରେ ପିଙ୍କ ସାଙ୍ଗେ ଆସିଗଲା କଫି। ପିଙ୍କରେ କଫି କଲର ଆସବା। ଡାର୍କ କଫି ହେ ନା? ହଁ, ଡାର୍କ କଫିରେ ଆସବା। ଆଞ୍ଚଲ ବ୍ଲୁ କଲରରେ ଅଛେ, ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଟା 3100 ରେ ଆସବା। 3100 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ, ତାର ବାଦ ଏଇଟା ବି କଫି କଲର। କଫିରେ ରେଡ୍ କଲର ବର୍ଡର। ସପ୍ଟା ଆଞ୍ଚଲରେ ଆସବା ଏଇଟା। ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍? 3100 ରେ ଆସବା। 3100 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଅରେଞ୍ଜରେ ଏଇଟା ବ୍ଲୁର କମ୍ବିନେସନ ଅଛେ। ଏଟା ତାର ଆଞ୍ଚଲ ଆସବା। ଏଇଟା ଫୁଲ ବଡି। 3200 ରେ ଆସବା। 3200 ଟଙ୍କାରେ ଆସିଯିବା। ନେକ୍ସଟ କଲେକ୍ସନ ଦେଖିଦେମା। ପିଙ୍କରେ ବ୍ଲୁର କମ୍ବିନେସନ। ଏଟା ଡବଲ ବର୍ଡରରେ ଆସବା। ଆଞ୍ଚଲ। ଏଟା ହଉଛେ ଫୁଲ ବଡିଟା ଦେଖୁନ୍। 3200 ଆସବା। 3200 ଟଙ୍କା। ପ୍ରାଇସ୍ ତ ଏବେ ବହୁତ କମ ରହୁଛେ ନା? ହଁ। ଆଉ ତାର ଆଞ୍ଚଲରେ ଦେଖୁନ୍, ଏଇ ଡବଲ ବର୍ଡର, ଏଇଟା ବି ବ୍ଲାଉଜ ପିସ୍ ନାଇଁ ଆସେ? ନାଇଁ, ବ୍ଲାଉଜ ପିସ୍ ନାଇଁ ଆସେ। 3200 ଆସବା। 3200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ପ୍ଲେନ୍ ଉପରେ ଅଫିସିଆଲ ପ୍ୟାଟର୍ନ। ଦେଖୁନ୍, ଅଫିସିଆଲ ପ୍ୟାଟର୍ନରେ ପ୍ଲେନ୍ ଉପରେ ଯାହାକେ ଶାଢ଼ୀ ଦରକାର, ଏଇଟା ଆପଣମାନେ ନେଇ ପାରବେ। ଏଟା ତାର ଆଞ୍ଚଲ ଆସବା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟାର ପ୍ରାଇସଟା? 3500। 3500 ଟଙ୍କା। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ବି ଆସିଗଲା। ଏଇଟା ବି ପ୍ଲେନ୍ ଉପରେ ଅଛେ, ଆଉ ତାର ଏଇଟା ବି ହେଇ ସେମ୍ ପ୍ରାଇସ୍ ରହେବା? ହଁ, ସେମ୍ ପ୍ରାଇସ୍‌ରେ ଆସବା। 3500 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲି ଯାଉଛେ। ଦେଖୁନ୍, ବ୍ଲୁ ସାଙ୍ଗେ ରେଡ୍ ଆଉ ବ୍ଲାକ୍‌ର କମ୍ବିନେସନ୍ ଅଛେ। ତାର ବାଦ ଏଇଟା ଗୋଟେ ସାଇନିଂ କଲରରେ। ଏଇଟା ସାଇନିଂରେ ଆସବା। ଆଉ ଏଇଟା ଆଞ୍ଚଲଟା ଆମେ ଫାର୍ଷ୍ଟ ଦେଖିଦେମା। ଦେଖୁନ୍, ରେଡ୍ କଲରରେ ଆଞ୍ଚଲଟା ଅଛି ନା? ହଁ। ଆଉ ଫୁଲ ବଡି। ଏଇଟା ପ୍ରାଇସଟା? ଏବେ 3500ରେ ଆସବା। 3500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ପିଙ୍କ ଆଉ ଏଇଟା ପିଙ୍କ ଆଉ କଫି କଲରରେ ଆସବା। ଆଉ ତାର ଆଞ୍ଚଲଟା ଦେଖମା। ଏଟା ତାର ଆଞ୍ଚଲ। କଫି କଲରରେ ଆଞ୍ଚଲଟା ଅଛି, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? 3500 ଆସବା। 3500 ଟଙ୍କାରେ। ଏଇଟା ହଉଛି ଦେଖୁନ୍, ପିଙ୍କ ସାଙ୍ଗେ ଗ୍ରୀନର କମ୍ବିନେସନ ଅଛି। ଛୋଟ ଛୋଟ ସପ୍ଟା ଡିଜାଇନ। ଏଥି ବ୍ଲାଉଜ ପିସ୍ ଆସବା। ହଁ। ଏଟା ଦେଖ, ଏଟା ଫୁଲ ବଡି। ଫୁଲ ବଡି, ଏଇଟା ହଉଛି ଆଞ୍ଚଲଟା। ଆସବା। ଏଟାର ପ୍ରାଇସଟା? ଏଟା 3200ରେ ଆସବା। ଏଟା ବ୍ଲାଉଜ ପିସ୍ ଆସବା। ଏଇଟା ହଉଛି ଦେଖୁନ୍, ଏଥି ବ୍ଲାଉଜ ପିସ୍ ଆପଣମାନଙ୍କୁ ମିଲିଯିବା। ହଁ। ଏଇଟା ଗୋଟେ, ତାର ବାଦ ଏଇଟା ଗୋଟେ କଲର ଦେଖୁନ୍, କଲର କମ୍ବିନେସନ ବଟରଫ୍ଲାଏ ଡିଜାଇନରେ ଆସବା। ବଟରଫ୍ଲାଏ ଡିଜାଇନରେ। ଆଉ ସାଇନିଂ କଲର ନା? ହଁ, ଏଟା ତାର ଆଞ୍ଚଲ। ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା ଫୁଲ ବଡି। ଏଇଟା ସବୁ ବଜେଟରେ ମିଲିଯିବା। 4500ରେ ଆସବା। 4000? 4500 ଆସବା। 4500 ଟଙ୍କାରେ। ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ। ଆଉ ଫୁଲ ବଡି ଦେଖିଦେମା। ଏଟାର ପ୍ରାଇସଟା? ଏଟା 4000ରେ ଆସବା। 4000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ପିଙ୍କ କଲରରେ ବ୍ଲୁର କମ୍ବିନେସନ ଅଛି। ଏଇଟା ସବୁ ବଜେଟ ଫ୍ରେଣ୍ଡଲି ଶାଢ଼ୀ ମାନେ। ଆଉ ଏଟା ତାର ଆଞ୍ଚଲ ଆସବା, ଏଥି ବି ବ୍ଲାଉଜ ପିସ୍ ଆସବା। ଏଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା କାଣା ଅଛି? ଏଟା 4000ରେ ଆସବା। 4000 ଟଙ୍କାରେ। ଏଟା ଗୋଟେ ତାର ବାଦ ଆସିଗଲା ଦେଖୁନ୍। ଏଟା ହଉଛି ଗ୍ରୀନ, ରାମା ଗ୍ରୀନ ଟାଇପର। Coffee colour. Coffee. ଆସବା। ଏଟା ତାର ଆଞ୍ଚଲ। ଆଉ ଫୁଲ ବଡି ଟିକେ ଦେଖମା। ଏଟାର ପ୍ରାଇସଟା କାଣା ରହୁଛି? 4300। 4300 ଟଙ୍କାରେ। ତାର ବାଦ ଏଟା ହଉଛି କୋଣାର୍କ ପ୍ୟାଟର୍ନରେ ବ୍ଲୁ କଲରରେ ଅଛି, ପିଙ୍କର କମ୍ବିନେସନ। ଏଟା ଫୁଲ ବଡିଟା। ଏଟାର ପ୍ରାଇସଟା? 4500 ଆସବା। 4500 ଟଙ୍କାରେ। ଏଟା ତାର ବାଦ ଆସିଗଲା ଦେଖୁନ୍। ଏଟା ପରଭା ଡିଜାଇନରେ ଆସବା। ଆଞ୍ଚଲ ଅଛି ବ୍ଲୁ କଲରର, ଏଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଆଞ୍ଚଲ ଆସବା। ଏଟା 4500ରେ ଆସବା। 4500 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି ଦେଖୁନ୍। ଏଟା ହଉଛି ଫୁଲ ବଡି, ପରଭା ଡିଜାଇନ ଟେରାକୋଟାରେ ଅଛି। ଏଇଟା ଗୋଟେ ଆସିଗଲା 3D pattern. 3D ପ୍ୟାଟର୍ନରେ ଆସବା। ରାମା ଗ୍ରୀନରେ ବ୍ଲୁ କଲର। ରାମା ଗ୍ରୀନ ବ୍ଲୁର କମ୍ବିନେସନ, ଆଞ୍ଚଲ। ଏତରା ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା? 4000 ଆସବା। 4000 ଟଙ୍କାରେ। ଏଇଟା ଅଛି ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନରେ। ନର୍ତ୍ତକୀରେ ଆସବା ପେରେ ପେରେ ଡିଜାଇନରେ। ଏଇଟା ହଉଛି ଆଞ୍ଚଲଟା ତାର। ଆଉ ଏଇଟା ଫୁଲ ବଡି ଦେଖୁନ୍। ତାର ଫୁଲ ବଡି। ଆଉ ତାର ପ୍ରାଇସଟା? 5500ରେ ଆସବା। 5500 ଟଙ୍କାରେ। ଏଟା ହାଫ ପେରେ ପେରେରେ ଆସବା। ହାଫ ପେରେ ପେରେରେ। ଆଞ୍ଚଲଟା ଦେଖୁନ୍, କେତେ ସୁନ୍ଦର ଡିଜାଇନ ଅଛି ଯେ। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଟା 5500ରେ ଆସବା। 5500 ଟଙ୍କାରେ। ନେକ୍ସଟ କଲେକ୍ସନ ଏଇଟା ରାମା ଗ୍ରୀନରେ କଫିର କମ୍ବିନେସନ। ରାମା ଗ୍ରୀନରେ କଫି ଆସବା। ଏଇଟା ହଉଛି ଆଞ୍ଚଲଟା। ତାର ଆଞ୍ଚଲ। ଏଇଟା ଫୁଲ ବଡି। ଏଟାର ପ୍ରାଇସଟା? ଫୁଲ ବଡି 5000ରେ ଆସବା। 5000 ଟଙ୍କାରେ ଆସି ଯାଉଛେ। ଏଇଟା ଦେଖୁନ୍। ଏଟା ୟେଲୋରେ ରେଡ କଲର ବର୍ଡର ଆସବା। ଆଞ୍ଚଲ ଅଛି ରେଡ କଲରରେ ନା? ହଁ। ଦେଖମା। ଦେଖୁନ୍ ଆଞ୍ଚଲ। ତାର ଆଞ୍ଚଲ ଆସବା। ଆଉ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସଟା କାଣା ଅଛି? ତାର ପ୍ରାଇସଟା 5500। 5500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ପେରେ ପେରେ। ପେରେ ପେରେରେ ଆସବା। ଆଉ ଚଉଡ଼ା ବର୍ଡର ରହୁଛି ପୁରା। ଏଇଟା ହଉଛି ଆଞ୍ଚଲ। ଏଟା ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? 6300 ଆସବା। 6300 ଟଙ୍କାରେ। ଏଇଟା ଗୋଟେ ତାର ବାଦ ଦେଖିଦେମା। ଏଟା ଫ୍ୟାନ୍ସି ବର୍ଡରରେ ଆସବା। ଫ୍ୟାନ୍ସି ବର୍ଡର ସାଙ୍ଗେ ଏଇଟା ହଉଛି ତାର ଆଞ୍ଚଲ। ଆଞ୍ଚଲଟା ଆଉ ଫୁଲ ବଡି ଟିକେ ଦେଖମା ଦେଖୁନ୍। ଆଉ ତାର ପ୍ରାଇସଟା କାଣା ଅଛି? ଏଟା 6300ରେ ଆସବା। 6300 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଏଇଟା ଗୋଟେ ଆସିଲା ପରଭା ଡିଜାଇନରେ। ହଁ। ଏଇଟା ଷ୍ଟାଣ୍ଡାର୍ଡ ବର୍ଡର। Standard border. ଆଞ୍ଚଲ ଶ୍ରୀଯନ୍ତ୍ର ଡିଜାଇନ ନା? ଦେଖୁନ୍। ତାର ଫୁଲ ବଡି। ଆଉ ତାର ପ୍ରାଇସଟା? 6300 ଆସବା। 6300 ଟଙ୍କାରେ। ଏଇଟା ଗୋଟେ ତାର ବାଦ। ଏଇଟା ସେ ବକ୍ସ ପ୍ୟାଟର୍ନ, ଆନିମଲ ପ୍ୟାଟର୍ନରେ ଅଛି ନା? ଆଞ୍ଚଲଟା ଦେଖୁନ୍। ଏଟା ତାର ଆଞ୍ଚଲ ଆସବା। ଆଉ ଏଇଟା ହଉଛି ଫୁଲ ବଡି। ତାର ଫୁଲ ବଡି। ଆଉ ତାର ପ୍ରାଇସଟା? 6500 ଆସବା। 6500 ଟଙ୍କାରେ ଷ୍ଟାଣ୍ଡାର୍ଡ ବର୍ଡର ସାଙ୍ଗେ ଆନିମଲ ପ୍ୟାଟର୍ନ ଉପରେ ବହୁତ ସୁନ୍ଦର କଲେକ୍ସନଟେ। ଏଟା ନବକୁଠିରେ ଆସବା। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଟା ହଉଛି ତାର ଆଞ୍ଚଲ ଆସବା। ଏଟା ଫୁଲ ବଡିଟା। ଏଟା ପ୍ରାଇସ୍? ଏଟା 6700ରେ ଆସବା। 6700। ଦେଖୁନ୍, ନବକୁଠିର ଆଗୁ 7000, 7500 ନା ଦେଲେ ନା ମିଲୁଥାଇ। ହଁ। ଏଟା ଗୋଟେ ଆସିଗଲା ଷ୍ଟାର ସପ୍ଟା ଡିଜାଇନରେ। ତାର ଆଞ୍ଚଲ ଆସବା। ଛଅ ବର୍ଡର ଆଉ ସିଙ୍ଗଲ ଷ୍ଟାର ସପ୍ଟାରେ ମିଲନ ଡିଜାଇନ ସାଙ୍ଗେ ଅଛି। 7000ରେ ଆସବା। 7000 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ ଦେଖମା, ଏଟା ଗୋଟେ। ଏଟା ଅଛି ଟ୍ରିପଲ ସପ୍ଟା। ଟ୍ରିପଲ ସପ୍ଟାରେ ଆସବା। ଏଟା ତାର ଆଞ୍ଚଲ। ଏଟା ଗୋଟେ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ପ୍ରାଇସଟା? 8800 ଆସବା। 8800 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖିଦେମା। ପିଙ୍କ ସାଙ୍ଗେ ବ୍ଲୁର କମ୍ବିନେସନ। ଏଟା ସିଙ୍ଗଲ ଷ୍ଟାରରେ ଆସବା। ଦେଖୁନ୍, ସିଙ୍ଗଲ ଷ୍ଟାର ସପ୍ଟା ଉପରେ ଏଟା ହଉଛି ଆଞ୍ଚଲଟା। ଦେଖୁନ୍, କଲେକ୍ସନ ଦେଖିଲେ କି ତ ଦିଲ ଖୁସି ହେଇଯିବା, ଏତେ ସୁନ୍ଦର କଲେକ୍ସନଟେ ଅଛି ଯେ। ଆଉ ତାର ପ୍ରାଇସଟା କାଣା ରହୁଛେ? ଏଟାର ପ୍ରାଇସଟା 8200 ଆସବା। 8200 ଟଙ୍କାରେ। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ବହୁତ ସୁନ୍ଦର ଲାଗବା। ଷ୍ଟାଣ୍ଡାର୍ଡ ବର୍ଡରରେ ଟ୍ରିପଲ ସପ୍ଟା ଆସବା। ଷ୍ଟାଣ୍ଡାର୍ଡ ବର୍ଡର ସାଙ୍ଗେ ଟ୍ରିପଲ ସପ୍ଟା। ଏଟା ତାର ଆଞ୍ଚଲ। ଆଉ ଏଟା ପିନ୍ଧଲେ ମସ୍ତ ଲାଗବା ଦେଖୁନ୍ କଲେକ୍ସନଟା। ଏଟା 8500 ଆସବା। 8500। ନେକ୍ସଟ କଲେକ୍ସନ ଏଟା ଗୋଟେ। ଆଜି ତ ବେଷ୍ଟ ବେଷ୍ଟ କଲେକ୍ସନ ଖୁଜି ଖୁଜି ଅନା ହେଇଛେ। ଟ୍ରିପଲ ସପ୍ଟାରେ ଆସବା। ତାର ଆଞ୍ଚଲ। ଆଞ୍ଚଲ। ଏଟା ବଡ଼ ବଡ଼ ଷ୍ଟାର ସପ୍ଟାରେ ଅଛି ନେ? ଷ୍ଟାର ସପ୍ଟାରେ ଆସବା। 9800 ଆସବା। 9800 ଟଙ୍କାରେ। ଏଟା ଗୋଟେ ଆସିଗଲା। ଅରେଞ୍ଜ କଲରରେ ଆସବା। ଛୋଟ ଛୋଟ ସପ୍ଟା ଅଛି। ହଁ। ଏଟା ହଉଛି ଆଞ୍ଚଲଟା, ମୟୂର ଡିଜାଇନ। ଏଟା ହଉଛି ଫୁଲ ବଡି। ଏଟାର ପ୍ରାଇସଟା? 9000 ଆସବା। 9000 ଟଙ୍କାରେ। ଏଟା ଗୋଟେ ଆସିଗଲା, ତାର ବାଦ ଦେଖୁନ୍, ଏଟା ବି ଷ୍ଟାର ସପ୍ଟା। ଷ୍ଟାର ସପ୍ଟାରେ ଆସବା, ରାମା ଗ୍ରୀନରେ ରେଡ କଲର। ଚେସ୍ ପଟି ସପ୍ଟାର ସାଙ୍ଗେ ଅଛି। ଏଟା ତାର ଆଞ୍ଚଲ ଆସବା। ଏଟା ହଉଛି ଫୁଲ ବଡି ଦେଖୁନ୍। ଫୁଲ ବଡି। ଆଉ ତାର ପ୍ରାଇସଟା କାଣା ଅଛି? 8400। 8400 ଟଙ୍କାରେ ଆସି ଯାଉଛେ। ଏଟା ହଉଛି ଥମ୍ବନେଲର ଶାଢ଼ୀଟା ଯେନ୍ଟା ଆମେ ଦେଇଥିଲା। ହଁ। ଆଉ ଏଟା ଦେଖିଦେମା, ଆଞ୍ଚଲଟା ଫାର୍ଷ୍ଟ ଦେଖମା। ଦେଖୁନ୍, ଆଉ ସବୁଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା। ଆଞ୍ଚଲ, ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସଟା? 8400। ଦେଖୁନ୍, ଆମକସି ଡିଜାଇନ ଭିତରେ ଏଇଟା ନର୍ତ୍ତକୀ ଅଛେ, ହାତୀ ଅଛେ, ଦେଖୁନ୍। ନର୍ତ୍ତକୀ, ଆମକସି ଦୁଇଟା ଅଛେ। ଏଇଟା ଗୁଟେ, ତାର ବାଦ ଆସିଗଲା ଷ୍ଟାର ସପ୍ଟା ଡିଜାଇନ। ଷ୍ଟାର ସପ୍ଟାରେ। ଷ୍ଟାର ସପ୍ଟା ସାଙ୍ଗେ ଡବଲ ଷ୍ଟାରରେ ଆସବା। ଆଞ୍ଚଲଟା ଅଛି ମୟୂର ଡିଜାଇନରେ। ଆଉ ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସଟା? ଏଟା 9000ରେ ଆସବା। 9000 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ଇନୁ ସବୁ ଜିନିଷ ମିଲିପାରବା, କଟନ ଶାଢ଼ୀ, ଆଉ ଯେ ବେଙ୍ଗଲୀ ସିଲ୍କ, ବନାରସୀ କଟନ ଆସବା, ଆଉ ଡବା ଶାଢ଼ୀ ଆସବା, ସବୁ କିଛି ଆସବା। ଆଉ ଏଇ ବନାରସୀ ସିଲ୍କ କେତେରୁ ଏଇଟା ଷ୍ଟାର୍ଟ ହେଇଯାଉଛେ? ଏଇଟା 500ନୁ ଷ୍ଟାର୍ଟ ହଉଛେ। 500ରୁ ଷ୍ଟାର୍ଟ ହେଇଯାଉଛେ। 500ନୁ ଷ୍ଟାର୍ଟ ହେଇଯାଉଛେ। ଆଉ ବେଙ୍ଗଲୀ ସିଲ୍କ ଆସବା 2000, 1500, 1000, ତିନ୍ ଚାରଟା ରେଞ୍ଜରେ ଅଛି। ଆଉ ଇ ବକ୍ସ ବାଲା ଶାଢ଼ୀ? ଏଇଟା ଆସବା, ଦୁଲହନ ଶାଢ଼ୀରେ ଆସବା। ହଁ। ଦେଖ, ଏଇଟା ୟେଲୋ କଲରରେ ଆସବା। ଏଇଟା କେତେ କେତେ ପଡୁଛେ ଦୁଲହନ ଶାଢ଼ୀ? ଏଇଟା 1800ରେ ଆସବା। ଦେଖୁନ୍, ଦୁଲହନ ଶାଢ଼ୀ ମାନେ ଦେଖ। 1800 ଶାଢ଼ୀ ମାନେ ଆସବା। ଏଇଟା ଘରକେ ଭିଜିଟ କଲେ ଆହୁରି ମାନେ ବି ଆସିଯିବା। ଏଇଟା ବେଙ୍ଗଲୀ ସିଲ୍କ। ଦେଖୁନ୍, ବେଙ୍ଗଲୀ ସିଲ୍କରେ ଏଇଟା ବି ଆସି ଯାଉଛେ। ଏଇଟା ବି ଟିସୁ ଭଳିଆ ଲାଗ୍ସି ନା ଦୁରୁ? ହଁ, ବେଙ୍ଗଲୀ ଟିସୁ। ବେଙ୍ଗଲୀ ଟିସୁରେ ଆସି ଯାଉଛେ। ଆଉ ଘରକେ ଭିଜିଟ କଲେ ତ ଆଉ ବି କଲେକ୍ସନ ଦେଖି ପାରବେ। ଶାଢ଼ୀ ଆସବା, ଫେନ୍ସିରେ ଆସବା, ସବୁ ଆସବା। ସବୁ କଲେକ୍ସନ ଦେଖି ପାରବେ। ଆଉ ଇନୁ କେତେରୁ ଷ୍ଟାର୍ଟ ହେଇଯାଉଛେ ଏଇଟା କଟନ ଶାଢ଼ୀ, ଏଇଟା ଡବା ଶାଢ଼ୀ? କଟନ ଶାଢ଼ୀ, ଡବା ଶାଢ଼ୀ 220ନୁ ଷ୍ଟାର୍ଟ ଅଛେ, 300 ବାଲା ଅଛେ, 350 ଅଛେ, ବ୍ଲାଉଜ ପିସ୍ ବାଲା ବି ଆସବା, 500 ବାଲା ବି ଆସବା, ଏଇଟା ବି 500 ଆସବା। ସବୁ କଲେକ୍ସନ ଇନୁ ମିଲିଯିବା ନା? ଆପଣ ମାନେ ଥରେ ଖାଲି ଶ୍ରୀ ଗଣେଶ ହ୍ୟାଣ୍ଡଲୁମ୍‌କେ ଭିଜିଟ କରୁନ୍, ଇନୁ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ପୁରା ଲୋଏଷ୍ଟ ପ୍ରାଇସରେ ପାଇପାରବେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଭିଡିଓକେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।